ບາລີໄວຍາກອນນີ້ແບ່ງເປັນສີ່ພາກກ່ອນ ຄື ອາກາລະວິທີ ວະຈີວິພັງ ວາກະຍະສຳພັນ ຈັນທະລັກສະນະ. ອາກາລະວິທີ ວ່າດ້ວຍອັກສອນ ຈັດເປັນສອງ ຄື ສາມັນຍາພິທານ ສະແດງຊື່ອັກສອນ ທີ່ເປັນສະຫຼະ ແລະ ພະຍັນຊະນະ ພ້ອມທັງທານກອນສົນທິຕໍ່ອັກສອນທີ່ຢູ່ໃນຄຳອື່ນ ໃຫ້ເນື່ອງເປັນ ອັນດຽວກັນ. ວະຈີວິພັງ ແບ່ງຄຳພູດອອກເປັນຫົກສ່ວນ ຄື ນາມ ອັບຍະຍະສາມ ສະມາດ ຕັດທິດ ອາຂະຍາດ ກິດ ວາກະຍະສຳພັນ ວ່າດ້ວຍກະໂລງ ແລະ ປະພັນ ຜູກຄຳພູດໄວ້ໃນວະຈີວິພັງ ໃຫ້ເຂົ້າເປັນປະໂຫຍກອັນດຽວກັນ. ຈັນທະລັກສະນະ ສະແດງວິທີແຕ່ງຈັນ ຄືຄາຖາທີ່ເປັນວັນນະພຶດ ແລະ ມາຕາພຶດ.